ອັນຕົວຂ້າມີນາມວ່າ ສູດປາກະພົງ ຄົນກັນເອງ ສຸມິດສາ ໂຄຍອດແຫບຈະບິດ ຈິມຈຸກມອຍ ສົມຍານາມ ອ້າຍແຈກັນ. ຕົວຂ້າມິໄດ້ງ່ຽນແຕ່ຢ່າງໃດ ແລະ ຕົວຂ້າກໍມິອາດຄອບກັບມາ. ຕົວຂ້າຈຶ່ງໃຊ້ພະຫັດທັງສອງ ຂັດເກົາອົງຄະຊາດຂອງຂ້າ ສຳເລັດຄວາມຄັ່ງໃຄ່ຕໍ່ສັດສອງປີກນີ້ສອງແກມ ແຖມບຸດໜຶ່ງອົງ. ເມື່ອຕົວບຸດຂ້າໄດ້ເຂົ້າຮັບການສຶກສາຕາມພະລາຊະບັນຍັດມອຍກັນມາ, ຕົວຂ້າເອງກໍມິຢາກກິນເຂົ້າແດງ, ຈຶ່ງຈຳໃຈຄວັກເງິນໃນກາງເກງໃນຂອງຂ້າສົ່ງບຸດຂ້າໄປລຽນມາແຕ່ຊ້ານານ, ຄາວທີ່ຂ້າບໍ່ມີແມ້ແຕ່ແດງດຽວ. ບຸດຂ້າຕ້ອງດີ້ນລົນຕິດສິນເຫຼົ່າຜູ້ຄົນເພື່ອມີເຂົ້າທ້ອງຕົນ. ເມື່ອບຸດຂ້າຍ່າງ 13 ເຂົ້າ, ຕົວຂ້າມີນາງສະໜົມເປັນຊົນຊາດເພື່ອນບ້ານ ເພື່ອບໍ່ໃຫ້ຂ້າໄດ້ແມ່ນມອດມ້ວຍຈາກສັດປີກສອງຂາ. ຂ້າຈຶ່ງຫຼອກກົນອຸບາຍວ່າ ຕົວຂ້ານັ້ນຢາກໄປອອກສັງຄົມເຕັດລະເກາະກັງໆໃນບ້ານພັກຄົນຊະລາ ເພື່ອໄປຫານາງສະໜົມທີ່ຕົ້ນໄມ້ປອງລ້ວນໝາກເສັ້ນມອຍ. ເມື່ອຄາວກະນັ້ນ, ຂ້າໄດ້ດື່ມສິ່ງມຶນເມົາທັງປວງແທບເມົາຫົວລານ້ຳກັບເຂົ້າເຮືອນເມືອງລຸງສາງ ເພື່ອໄປສົ່ງບຸດຂ້າໄປຮັບການສຶກສາ ຕາມຄຳສັ່ງແມ່ນາງສັດປີກ, ຈົນກະທັ່ງແມ່ນາງສັດປີກຄິດວ່າຂ້າຄົບຊູ້ມີມາກກວ່າໜຶ່ງຄົນ, ກະນຶກວ່າຮີ້ຂ້າບໍ່ດີພໍທີ່ຈະມັດໃຈພໍແຈກັນໄດ້. ຕົວຂ້າຈຶ່ງເປີດໂຮງທານວິເສດຄ້າເນື້ອສັດຢ່າງຂ້າງທາງທີ່ມີຄົນຈອນນັບໝື່ນ, ຊຶ່ງລ້ວນແລ້ວຕົວຂ້າກໍເປັນໜຶ່ງໃນນັ້ນ, ແຕ່ມິທັນໄດ້ຄ້າຂາຍໃນວັນແລກ. ຮ້ານຂອງຂ້າຖືກເຫຼົ່າພະຍາຫື່ນກາມຕົບຕີຮ້ານຄ້າພັງເສຍຫາຍ, ຕ້ອງໄປກູ້ຢືມເງິນຜູ້ຄົນເຫຼົ່າຍາດໆຫຼັງເຮືອນມາສ້າງຮ້ານຄ້າຂາຍເຂົ້າເປືອກໃສ່ນ້ຳຮ້ອນ. ໃນຂະນະທີ່ຂ້າມິອາດມີຄວາມຮູ້ວິຊາດ້ານອາຫານແມ້ແຕ່ໜ້ອຍ, ຕົວຂ້າຈຶ່ງສັ່ງເຫຼົ່າແຮງງານຕ່າງດິນແດນມາເປັນລູກເຕົ້າຂັດຕີນຂ້າມາແຕ່ຊ້ານານ. ແຕ່ເຫດໄສນຮ້ານຄ້າຂອງຂ້າຈຶ່ງຂາດທຶນໄດ້ທຸກຄັ້ງທຸກຄາ, ກໍມິອາດຊາບກັບການບໍລິຫານຈັດການຂອງເຂົາໄດ້. ເມື່ອບຸດຂ້າຍ່າງ 14 ເຂົ້າເສດ, ບຸດຂ້າໄດ້ມີປາກສຽງພຶດຕິກຳກ້າວຮ້າວຕໍ່ຜູ້ອື່ນ, ໄດ້ປະພາດເບິ່ງນົມຈັບກົ້ນສາວ, ມັກອ້າງຕົນເປັນເຈົ້າບ່າວຜູ້ອື່ນ, ແມ້ວ່າສາວຜູ້ນັ້ນຕົກລົງປົງໃຈກໍຕາມ. ດ້ວຍເຫດທີ່ບຸດຂ້າເປັນຜູ້ອວດອ້າງ, ຈັກທຳໃຫ້ຖືກເຫຼົ່າຍາດໆດອກຄຳພຸດສາ ເພັ່ງເລັງເປັນແນ່ຊັດ, ແລະ ຕົວບຸດຂ້າມັກໂອ້ອວດກ້າວອ້າງອັນຄວາມຊານສະຫຼາດຂອງຕົນຕໍ່ຜູ້ຖືຄອງເງິນຂະໜາດມາກມີ ປະໜຶ່ງດັ່ງເທບທີ່ຫາໃຜທຽບໄດ້ຍາກ. ແຕ່ຫາຮູ້ໄມ້ການທີ່ໄດ້ຮັບການສຶກສາຂັ້ນພິເສດຂອງບຸດຂ້ານັ້ນມາຈາກເງິນຄົນແກ່ບ້ານພັກຄົນຊະລາຈາກ ມອຍເທບວິມາຍາຍອດນັກຊີບີເດີສະກໍມອຍຂະຈອຍສັກດິກ ຈຳນວນ 5000 ກະສາບ. ເນື່ອງໃນຕົວຂ້າກໍມິອາດຫາເຂົ້າກິນໄດ້ ຖ້າຫາກຂ້າໃຊ້ເງິນຟຸມເຟືອຍເກີນກຳລັງຕົນ ເພື່ອໃຫ້ບຸດຂ້າມີການສຶກສາທີ່ດີຂຶ້ນ ແລະ ທັງໝົດນັ້ນບໍ່ໄດ້ຢູ່ໃນຄວາມປະສົງຂອງຂ້າແມ້ແຕ່ໜ້ອຍ. ຂ້າຈຶ່ງໃຈຄວັກເງິນກະສາບໃນຮ່ອງງ່າມດາກຂອງຂ້າທີ່ເກັບຫອມລອມລິບ ຈຳນວນ 5000 ກະສາບສຸດທ້າຍ ເພື່ອແບກຮັບຊ່ວຍເຫຼືອຄວາມໂງ່ເຂົາຂອງບຸດຂ້າທີ່ມິອາດໃຊ້ຄວາມສາມາດຂອງຕົນ ຈົນມາກ່າວອ້າງໂອ້ອວດໄດ້ເຖິງທຸກວັນນີ້. ແມ່ນຕົວຂ້າ ສູດປາກະພົງ ມິອາດມີແມ້ແຕ່ກະສາບດຽວ, ກໍມິອາດຢຸດຢັ້ງຄວາມຫື່ນກາມ ມອງຫາສະໜົມຖ້ວນຫົວເມືອງພັດທະຍາ. ແລ້ວຂ້າຈຶ່ງຕັດວ່າ ນົມເຈົ້າໃຫຍ່ບໍ່ນໍ? ຂໍພະໂຍນີເຈົ້າປະທັບລົງສູ່ເອກພົດອົງຄະຊາດຂອງຂ້າເສຍທີເຖີດ.